ການຍ່ອຍອາຫານເລີ່ມຕັ້ງແຕ່ໃນປາກ. ເມື່ອຟັນບົດອາຫານເປັນชิ้ນເລັກໆ, ນ້ຳລາຍຈະປ່ອຍເອນໄຊມ໌ອອກມາຊ່ວຍຍ່ອຍ. ອາຫານຈະຖືກກືນເຂົ້າສູ່ຫຼອດອາຫານ, ຊຶ່ງເປັນກ້າມເນື້ອຊົງທໍ່ຂະໜາດຍາວ, ທຳໜ້າທີ່ນຳອາຫານຈາກປາກໄປສູ່ກະເພາະອາຫານເພື່ອຍ່ອຍຕໍ່. ການບີບຕົວເປັນຈັງຫວະຊ່ວຍເຄື່ອນອາຫານໃຫ້ລົງໄປຕາມຫຼອດອາຫານໄດ້. ທີ່ປາຍຫຼອດອາຫານ, ອາຫານຈະຜ່ານໄປຍັງກ້າມເນື້ອຫູຮູດຫຼອດອາຫານສ່ວນລ່າງ ຫຼື LES ແລະ ເຂົ້າສູ່ກະເພາະອາຫານ. ນ້ຳຍ່ອຍທີ່ຫຼັ່ງອອກມາຈາກກະເພາະອາຫານນັ້ນມີຄວາມເປັນກຣົດສູງ. ເມື່ອການບີບຕົວເຄື່ອນອາຫານເຂົ້າສູ່ລຳໄສ້, ກ້າມເນື້ອຫູຮູດຫຼອດອາຫານສ່ວນລ່າງຈະປິດໂດຍສະໜິດ ເພື່ອໄມ່ໃຫ້ນ້ຳຍ່ອຍໄຫຼກັບເຂົ້າໄປຍັງຫຼອດອາຫານ, ຊຶ່ງຈະເກີດຄວາມເສຍຫາຍໄດ້. ຊ່ອງອົກກັບຊ່ອງທ້ອງຖືກແບ່ງແຍກອອກຈາກກັນດ້ວຍກະບັງລົມ ຫຼື ກ້າມເນື້ອໃນການຫາຍໃຈ. ຫຼອດອາຫານທອດຜ່ານຊ່ອງເປີດທີ່ກະບັງລົມໄປຍັງກະເພາະອາຫານ. ໃນຜູ້ປ່ວຍໂລກກຣົດໄຫຼຍ້ອນ, ກ້າມເນື້ອຫູຮູດຫຼອດອາຫານສ່ວນລ່າງຈະປິດໄມ່ສະໜິດ, ທຳໃຫ້ນ້ຳຍ່ອຍທີ່ຢູ່ໃນກະເພາະອາຫານໄຫຼຍ້ອນກັບໄປຍັງຫຼອດອາຫານ. ຫາກໄມ່ໄດ້ຮັບການຮັກສາ, ໂລກກຣົດໄຫຼຍ້ອນຈະສ້າງບັນຫາໃຫ້ແກ່ຫຼອດອາຫານຫຼາຍປະການ, ໄດ້ແກ່ ແຜໃນຫຼອດອາຫານ, ເລືອດອອກ, ຫຼອດອາຫານຕີບ, ເຊລເຍື່ອບຸຜະໜັງຫຼອດອາຫານຜິດປົກກະຕິ, ຊຶ່ງອາດກາຍເປັນມະເຮັງຫຼອດອາຫານໄດ້. ໃນຜູ້ປ່ວຍໂລກ Hiatal Hernia ຫຼື ການທີ່ສ່ວນຂອງກະເພາະອາຫານຍື່ນໄປໃນກະບັງລົມ, ຊຶ່ງຈະສົ່ງຜົນກະທົບກັບກ້າມເນື້ອຫູຮູດຫຼອດອາຫານສ່ວນລ່າງ, ກາຍເປັນຄວາມສ່ຽງຕໍ່ໂລກກຣົດໄຫຼຍ້ອນ ແລະ ທຳໃຫ້ໂລກທະວີຄວາມຮຸນແຮງຂຶ້ນໄດ້. Of time, straining during bowel movements, and chronic constipation can all put pressure on the veins in your anus and lower rectum. The pressure can inhibit the flow of blood so that the veins bulge or swell, producing the condition known as hemorrhoids. Some hemorrhoids are internal, lying inside the rectum. You can't see or feel them, and since the area lacks pain receptors, they usually don't cause discomfort. Other hemorrhoids, known as external hemorrhoids, develop under the skin around the anus. Pooling blood can form a lump or clot. Straining also sometimes pushes an internal hemorrhoid through the anal opening. These hemorrhoids often itch or bleed, sometimes with severe pain and swelling.